2 ܡܢ ܫܒܘܥܐ ܕܡܘܫܐ ܢܒܝܐ، ܘܡܢܕܪܫ ܓܘ ܕܐܗܐ ܡܪܥܝܬܐ ܕܟܘܪܣܝܐ ܓܘ ܣܬܘܟܗܘܠܡ، ܐܗܐ ܚܠܡܬ ܕܝܗܒܝ ܠܢ، ܩܕ ܩܫܐ ܥܒܕ ܠܗ ܐܗܐ ܪܙܐ، ܘܡܘܕܟܪܗ ܫܡܢ̈ܐ ܕܥܢܝܕ̈ܐ، ܩܕ ܐܢܐ ܟܬܒܐ ܠܝ ܟܬܒܐ ܩܐ ܟܠܗ ܟܗܢ̈ܐ ܕܐܝܬܠܢ ܓܘ ܝܘܪܘܦ، ܩܕ ܒܕܐܗܐ ܝܘܡܐ ܥܒܕܝ ܕܘܟܪܢܐ ܝܢ ܕܟܪܐ ܕܡܢܚܐ ܐܪܟܕܝܩܘܢ ܩܫܝܫܐ ܬܐܘܡܐ ܐܒܪܗܡ، ܐܝܢܝ ܕܗܡܘܢܐ ܪܒܐ ܡܢܘܟܘܢ ܕܝܬܘܢ ܒܠܕ ܒܝܗ، ܐܝܢܐ ܒܡܠܝܘܬܐ ܒܬ ܗܡܙܡܢ ܩܐ ܕܝܘܟܘܢ ܡܢ ܒܬܪ ܛܥܢܬܐ ܒܘܬ ܡܢܚܐ ܐܪܟܕܝܩܘܢ، ܕܐܟܝ ܗܘܝܐ ܝܠܗ ܚܕ ܟܗܢܐ ܡܥܓܒܢܐ ܓܘ ܥܕܬܐ ܕܡܕܢܚܐ، ܒܕܝܠܝܬ̈ܐ ܫܦܝܪ̈ܐ ܕܐܝܬ ܗܘܐ ܠܗ ܒܡܬܚܐ ܫܢ̈ܐ ܕܟܗܢܘܬܐ ܕܝܠܗ ܥܒܝܕܗ. ܗܪ ܒܕܗܝ ܥܕܢܐ ܙܐ ܫܡܢ̈ܐ ܕܥܢܝܕ̈ܐ ܐܚܪ̈ܢܐ، ܡܢܚܬܐ ܢܪܓܝܣ ܐܕܝܘܡ ܡܘܕܟܪܗ ܩܫܐ، ܡܪܝܐ ܡܢܝܚ ܠܗ، ܣܢܕ ܒܢܝ̈ ܒܝܬܗ، ܒܢܬܗ ܕܝܢܐ ܠܐܟܐ، ܐܚܘܢܘ̈ܬܗ، ܒܢܘܢ̈ܗ ܘܒܢܬܗ ܐܚܪ̈ܢܐ ܕܝܢܐ ܠܒܕܪ، ܘܫܡܢ̈ܐ ܕܥܢܝܕ̈ܐ ܐܚܪ̈ܢܐ ܙܐ ܡܘܕܟܪܐ ܠܢ، ܛܠܒܐ ܝܘܚ ܕܡܪܝܐ ܡܢܝܚ ܠܗܘܢ ܥܡ ܟܐܢ̈ܐ ܘܥܡ ܙܕܝܩ̈ܐ. ܐܕܝܘܡ ܡܠܦܢܘܬܐ ܝܢ ܟܪܘܙܘܬܐ ܕܒܬ ܥܒܕܢܗ ܝܠܗ ܥܠ ܐܘܢܓܠܝܘܢ ܕܠܘܩܐ، ܡܢ ܩܦܠܐܘܢ ܐܝܟ ܕܒܚܙܝܐ ܝܬܘܢ 8، ܡܢ ܓܪܓܐ ܕ40 ܘܗܠ ܫܘܠܡܐ ܕܝܗ. ܐܝܢܐ ܡܢ ܩܕܡ ܕܫܪܢ ܒܕܐܗܐ ܦܣܘܩܐ ܡܢ ܕܐܢܝ ܓܪ̈ܓܐ، ܐܢܢܩܝܬܐ ܝܠܗ ܕܝܕܥܚ ܪܫܐܝܬ ܐܝܡܢ ܒܩܪܝܐ ܝܘܚ ܓܘ ܩܦܠܐܘܢ 8، ܝܥܢܝ إصحاح 8، ܒܚܙܝܐ ܝܘܚ ܩܕ ܠܘܩܐ ܒܟܬܒܐ ܝܠܗ ܩܐ ܕܝܢ، ܒܐܡܪܐ ܝܠܗ: ܗܘܐ ܠܗ ܒܬܪ ܕܐܢܝ، ܒܚܕܪܐ ܝܗܘܐ ܝܫܘܥ ܓܘ ܡܕܝܢܬ̈ܐ ܘܓܘ ܡܬܘܬ̈ܐ ܘܡܟܪܙ ܗܘܐ ܘܡܫܚܕ ܗܘܐ ܡܠܟܘܬܐ ܕܐܠܗܐ، ܘܬܠܡܝ̈ܕܐ 12 ܝܗܘܘ ܥܡܗ، 12 ܬܠܡܝ̈ܕܐ. ܘfocus، ܐܢܢܩܝܘܬܐ ܝܠܗ ܩܕ تركيز ܥܒܕܝܬܘܢ ܠܐܟܐ، ܐܝܢܝ ܕܐܠܗ ܒܬ ܗܡܙܡܢ ܚܕܟܡܐ ܩܕ ܐܙܠܢ ܚܠܬܐ ܟܪܘܙܘܬܝ. ܘܥܡ 12 ܬܠܡܝ̈ܕܐ ܡܢܝ ܐܝܬ ܗܘܐ؟ ܐܝܬ ܗܘܐ ܒܟܬܬ̈ܐ، ܐܢܝ ܕܦܝܫ ܠܗܘܢ ܒܣܝܡ̈ܐ ܡܢ ܡܪܥܐ ܘܡܢ ܪ̈ܘܚܐ ܒܝܫܬ̈ܐ، ܡܢܝܗܝ ܝܗܘܐ ܡܪܝܡ، ܦܝܫ ܠܗ ܩܪܝܬܐ ܡܓܕܠܝܬܐ، ܗܝ ܕܫܒܥܐ ܫܐܕ̈ܐ ܦܘܠܛ ܠܗ ܡܢܗ. ܐܗܐ ܒܬ ܚܙܝܬܘܢ ܝܠܗ ܓܘ ܩܦܠܐܘܢ ܕ7، ܝܥܢܝ ܚܕ ܩܦܠܐܘܢ ܡܢ ܩܕܡ ܕܐܗܐ. ܘܝܘܚܢ، ܚܕܐ ܒܟܬܐ ܐܚܪܬܐ، ܚܕܐ ܒܟܬܐ ܐܚܪܬܐ، ܝܘܚܢ ܫܡܗ، ܒܟܬܐ ܕܟܘܙܐ، ܕܝܗܘܐ ܘܟܝܠܐ ܕܗܝܪܘܕܣ، ܘܚܕܐ ܒܟܬܐ ܐܚܪܬܐ ܫܡܗ ܫܘܫܢ، ܘܪܒܐ ܒܟܬܬ̈ܐ ܐܚܪ̈ܢܐ، ܐܢܝ ܕܟܐ ܥܒܕܝ ܗܘܘ ܠܗ ܚܠܡܬ ܡܢ ܙܘܙ̈ܐ. ܝܥܢܝ ܡܘ ܒܥܝܢ ܬܢܢ ܠܐܟܐ؟ ܩܕ ܥܡ 12 ܬܠܡܝ̈ܕܐ، ܡܪܢ ܐܝܬ ܗܘܐ ܒܟܬܬ̈ܐ ܙܐ ܥܡܗ ܗܘܝ ܗܘܘ، ܐܢܝ ܕܟܐ ܥܒܕܝ ܗܘܘ ܚܠܡܬ، ܐܢ ܒܫܠܬܐ ܝܗܘܐ، ܝܢ ܬܓܒܪܬܐ ܕܝܗ ܒܡܐܟܘܠܬܐ، ܝܢ ܩܐ ܬܠܡܝ̈ܕܐ ܕܝܗ. ܐܢܝ ܟܠܗ ܝܗܘܘ ܐܝܟ ܚܕ family، ܐܝܟ ܚܕ group، ܟܐ ܦܠܚܝ ܗܘܘ ܥܡ ܕܡܪܢ. ܢܝܫܐ ܕܝܝ ܡܢ ܕܐܗܐ ܒܥܝܢ ܬܢܢ ܩܕ ܡܫܝܚܐ ܐܠܗܢ ܐܝܡܢ ܐܬܐ ܠܗ ܫܘܚܠܦ ܠܗ ܬܚܡܢܬܐ ܕعقيدة ܕܝܗܘܕܝ̈ܐ ܕܐܝܬ ܗܘܐ ܠܗܘܢ ܠܓܒܐ ܕܢܩܒܐ. ܣܒܒ ܓܘ شريعة ܝܢ ܓܘ ܢܡܘܣܐ ܝܢ ܓܘ ܐܘܪܝܬܐ ܒܬ ܐܡܪܢ، ܗܠܒܬ ܐܙܠܚ ܫܟܠܐ ܬܪܝ ܩܕ ܒܘܫ تركيز ܥܒܕܝܬܘܢ ܐܠܗ. ܓܘ ܬܚܡܢܬܐ ܝܗܘܕܝܬܐ ܗܡܫܐ ܒܬ ܚܙܚ ܗܘܐ ܩܕ ܢܩܒܐ ܝܗܘܐ ܡܘܣܠܝܬܐ. ܩܐ ܛܘܦܣܐ، ܒܐܡܪܐ ܝܠܗ ܡܘܫܐ ܢܒܝܐ، ܐܝܡܢ ܒܟܬܐ ܗܨܠܐ ܒܪܘܢܐ، ܗܝܓܗ 40 ܝܘܡܢ̈ܐ ܠܐ ܐܬܝܐ ܠܗܝܟܠܐ. ܝܥܢܝ ܠܐ ܐܬܝܐ ܠܕܘܟܐ ܕܨܠܝܬܐ ܓܘ ܗܝܟܠܐ ܕܝܗܘܕܝ̈ܐ، ܐܢ ܗܘܨܠ ܠܗ ܒܪܘܢܐ. ܐܝܢܐ ܐܢ ܗܘܨܠ ܠܗ ܢܩܒܐ، ܠܐ 40 ܝܘܡܢ̈ܐ، ضعف ܒܬ ܗܘܐ، 80 ܝܘܡܢ̈ܐ ܠܐ ܐܬܝܐ ܠܥܕܬܐ. ܘܓܘ ܬܚܡܢܬܐ ܝܗܘܕܝܬܐ ܗܡܫܐ ܝܗܘܐ ܩܕ ܢܩܒܐ ܝܗܘܐ ܦܝܫܬܐ ܪܘܦܝܬܐ ܠܚܕܐ ܦܬܐ. ܐܝܢܐ ܐܗܐ ܫܟܠܐ ܐܦܢ ܚܕ ܪܡܙܐ ܝܠܗ، ܒܬ ܚܙܚ ܡܪܢ ܘܥܡ ܬܠܡܝ̈ܕܐ ܒܕܗܝ ܥܕܢܐ ܙܐ ܢܩܒ̈ܐ ܕܗܘܝ ܗܘܘ ܐܝܟ ܕܐܡܪܝ ܚܠܡܬ ܒܥܒܕܐ. ܓܘ ܕܐܗܐ ܬܚܡܢܬܐ ܝܗܘܕܝܬܐ، ܐܗܐ ܥܒܕ ܠܗ ܐܘܦ ܟܪ، ܥܒܕ ܠܗ ܐܘܦ تأثير ܓܘ ܬܚܡܢܬܐ ܕܡܫܠܡܢܘܬܐ. ܩܕ ܒܬ ܚܙܝܬܘܢ ܐܘܦ ܓܘ ܬܚܡܢܬܐ ܕܡܫܠܡܢܘܬܐ ܢܩܒܐ ܗܡܫܐ ܝܠܗ secondary، ܝܠܗ ܪܒܐ ܡܘܣܠܝܬܐ. ܐܝܢܐ ܒܬ ܥܓܒܚ ܐܝܡܢ ܕܚܙܚ ܓܘ ܬܠܡܘܕ، ܕܝܠܗ ܚܕ ܟܬܒܐ ܝܗܘܕܝܐ ܪܒܐ ܟܐ ܡܦܠܚܝ ܠܗ ܫܒܘܩ ܡܢ ܐܘܪܝܬܐ، ܕܝܢܐ ܐܝܟ أحاديث ܕܐܝܬܢ ܓܘ ܡܫܠܡܢܘܬܐ، ܬܠܡܘܕ ܟܐ ܦܐܫ ܡܘܦܠܚܐ ܐܘܦ ܓܘ ܝܗܘܕܝ̈ܐ، ܘܦܪܝܫܐܝܬ ܬܠܡܘܕ ܕܚܕ ܟܬܒܐ ܕܝܠܗ ܣܝܕܘܪ ܬܦܝܠܐ. ܥܓܒܝܬܘܢ ܡܘܕܝ ܝܗܘܕܝܐ ܟܐ ܐܡܪ ܐܝܡܢ ܕܨܠܐ ܨܠܘܬܐ. ܝܗܘܕܝܐ ܟܠܐ ܨܠܐ ܨܠܘܬܐ ܬܠܬܐ ܓܗ̈ܐ ܒܐܡܪܐ، ܓܘ ܝܘܡܐ ܐܝܡܢ ܕܨܠܝ ܠܗ ܨܠܘܬܐ ܝܐ ܐܡܪ ܝܐ ܐܠܗܐ، ܫܟܘܪܐ ܝܘܢ ܐܠܘܟ ܕܠܐ ܩܡ ܒܪܬ ܠܝ، ܩܡ ܚܠܩܬ ܠܝ ܐܝܟ ܚܕ ܪܝܓܐ ܘܠܐ ܐܝܟ ܚܕܐ ܒܟܬܐ، ܝܢ ܒܟܬܐ. ܐܗܐ ܝܠܗ ܨܠܘܬܐ ܕܝܗܘܕܝ̈ܐ. ܫܟܘܪܘܟ ܝܘܢ، ܠܐ ܩܡ ܒܪܬ ܠܝ ܪܝܓܐ ܘܠܐ ܒܟܬܐ. ܡܪܢ ܐܬܐ ܠܗ ܡܘܦܠܚ ܠܗ، ܢܩܒ̈ܐ ܫܘܪܐ ܠܗܘܢ ܒܚܫܐ ܘܒܐܬܝܐ ܡܢܗ، ܒܥܐ ܠܗ ܫܚܠܦ ܠܗ ܐܗܐ ܬܚܡܢܬܐ ܐܝܟ ܕܐܡܝܪܝ ܕܝܗܘܕܝܘܬܐ. ܒܬ ܚܙܚ ܩܕ ܝܗܒܠ ܠܗ ܚܕ ܫܘܦܐ ܪܒܐ ܥܠܝܐ. ܘܒܬ ܓܫܩܚ ܠܘܩܐ ܓܘ ܟܬܒܝܬܐ ܕܝܗ، ܒܟܬܒܐ ܝܠܗ ܒܣ ܩܐ ܛܘܦܣܐ ܐܠܝܫܒܥ، ܕܝܗܘܐ ܝܡܐ ܕܝܘܚܢܢ ܡܥܡܕܢܐ، ܗܡܙܘܡܐ ܝܠܗ ܒܣ ܕܡܪܬܝ ܡܪܝܡ ܕܗܘܨܠ ܠܗ ܠܡܪܢ. ܗܡܙܘܡܐ ܝܠܗ ܠܚܢܐ ܕܝܗܘܐ ܢܒܝܬܐ. ܟܕ ܗܡܫܐ ܐܝܡܢ ܕܚܙܝܬܘܢ ܓܘ ܐܘܪܝܬܐ ܪܒܐ ܪܒܐ ܙܚܡܬ ܝܗܘܐ ܩܕ ܫܡܐ ܕܢܩܒܐ ܦܐܫ ܡܘܕܟܪܐ. ܗܡܙܘܡܐ ܝܠܗ ܒܣ ܕܚܕܐ ܐܪܡܠܬܐ، ܐܝܢܝ ܕܒܪܘܢܗ ܡܪܢ ܡܩܘܡܐ ܝܠܗ ܡܢ ܓܘ ܕܡܝ̈ܬܐ. ܗܪ ܕܗܝ ܥܕܢܐ ܙܐ ܗܡܙܘܡܐ ܝܠܗ ܒܣ ܕܡܪܝܡ ܡܓܕܠܝܬܐ، ܩܕ ܐܝ ܝܗܘܐ ܚܛܝܬܐ، ܐܝܢܐ ܫܒܝܩܐ ܠܗ ܡܫܝܚܐ ܩܕ ܐܬܝܐ ܗܘܐ ܘܩܪܒܢܐ ܗܘܐ ܟܣܠܗ، ܘܦܘܚܠܐ ܠܗ ܡܢ ܚܛܝܬ̈ܐ ܕܝܗ. ܘܪܒܐ ܡܢ ܢܩܒ̈ܐ ܐܚܪ̈ܢܐ، ܐܝܢܝ ܕܒܚܙܝܐ ܝܘܚ ܡܢܝܗܝ، ܓܘ ܚܕ ܡܢ ܕܘܟܢ̈ܐ ܕܠܘܩܐ ܒܟܬܒܐ ܝܠܗ ܩܐ ܕܝܢ، ܩܦܠܐܘܢ 13، ܒܐܡܪܐ ܡܫܝܚܐ ܐܘܦ ܝܘܡܐ ܕܫܒܬܐ ܩܡ ܫܡܛ ܠܗ، ܩܕ ܝܘܡܐ ܕܫܒܬܐ ܝܗܘܐ، ܬܡܐ ܒܝܘܡܐ ܕܫܒܬܐ ܒܘܣܡ ܠܗ ܚܕܐ ܒܟܬܐ. So ܒܬ ܚܙܚ ܩܕ ܡܫܝܚܐ ܪܒܐ ܫܘܚܠܦܐ ܠܗ ܓܘ ܫܩܠܗ ܒܚܕ ܦܨܠܐ ܪܒܐ ܦܪܝܫܐ ܥܠ ܬܚܡܢܬܐ ܕܢܩܒܐ. ܗܪ ܒܕܗܝ ܥܕܢܐ ܙܐ ܡܫܝܚܐ ܒܥܒܕܐ ܝܠܗ ܪܒܐ دفاع، ܪܒܐ ܒܟܠܝܐ ܝܠܗ ܒܬܪ ܚܨܐ ܕܢܩܒܐ ܡܢ ܓܒܐ ܕܓܒܪܐ. ܩܐ ܛܘܦܣܐ ܓܘ ܝܗܘܕܝܘܬܐ ܐܢ ܢܩܒܐ ܚܕܟܐ ܚܙܝܐ ܠܗ ܣܘܕܗ ܠܐ ܐܬܐ ܠܗ ܡܢܗ، ܓܒܪܐ ܕܝܗ ܡܘ ܒܬ ܥܒܕ ܗܘܐ؟ ܚܪܝܫܐ ܒܬ ܫܪܝ ܗܘܐ ܠܗ، طلاق ܒܬ ܝܗܒܠ ܗܘܐ ܠܗ. ܐܝܢܐ ܡܫܝܚܐ ܐܬܐ ܠܗ تركيز ܥܒܕ ܠܗ، ܣܒܒ ܗܘ ܒܫܪܝܬܐ ܒܪܝܐ ܝܗܘܐ ܐܘܪܙܐ ܘܢܩܒܐ. ܩܡ ܝܗܒܠ ܠܗ ܚܪܝܫܐ ܫܘܦܐ ܥܠܝܐ، ܩܕ ܐܡܝܪܗ ܐܘܦ ܒܟܬܐ ܠܐ ܦܝܫܐ ܫܒܩܬܐ ܫܒܘܩ ܡܢ ܒܥܠܬܐ ܕܙܢܝܘܬܐ. ܐܝܡܢ ܕܥܒܕ ܠܗ خيانة زوجية ܠܓܒܪܐ ܕܝܗ، ܗܝܓܗ ܒܬ ܦܝܫܐ ܫܒܩܬܐ. ܝܥܢܝ ܓܒܪܐ ܒܬ ܫܩܠ ܚܕܐ ܒܟܬܐ ܐܚܪܬܐ. ܐܝܢܐ ܓܘ مفهوم ܕܡܫܠܡܢܘܬܐ، ܘܡܦܫܡܢܬܐ ܝܠܗ ܐܘܦ ܐܚܢܢ ܕܝܘܚ ܡܫܝܚܝ̈ܐ، ܟܐ ܐܡܪܚ ܐܝܬܠܢ صورة التقوى، ܝܥܢܝ ܗܡܢܚ ܒܐܠܗܐ، ܐܝܢܐ ܐܘܦ ܓܘ مفهوم ܕܝܢ، ܝܥܢܝ ܚܫܒܚ ܩܕ ܐܘܪܙܐ ܟܠ ܡܢܕܝ ܕܒܣܡܐ ܠܗ ܡܨܐ ܥܒܕ، ܐܘܦ ܐܢ ܝܠܗ ܓܒܝܪܐ. ܗܘܝ ܠܗ ܬܪܝ ܚܒܪ̈ܝܬܐ، ܬܠܬܐ ܚܒܪ̈ܝܬܐ، ܥܝܕܐܝܬ ܝܠܗ. ܐܝܢܐ ܢܩܒܐ ܠܝܬ ܠܗ، ܐܢ ܢܩܒܐ ܥܒܕ ܠܗ ܗܘ ܫܘܠܐ ܦܝܫܐ ܪܘܦܝܬܐ. ܐܝܢܐ ܡܫܝܚܐ ܐܝܡܢ ܕܐܡܝܪܗ ܒܟܬܐ ܠܐ ܦܝܫܐ ܪܘܦܝܬܐ ܫܒܘܩ ܡܢ ܦܓܪܐ ܕܙܢܝܘܬܐ، ܠܐ ܝܗܘܐ ܐܚܟܝ ܩܐ ܢܩܒܐ، ܐܘܦ ܩܐ ܓܒܪܐ ܝܠܗ. So ܐܘܦ ܐܚܬܘܢ ܘܟܠ ܐܢܝ ܕܒܫܡܥܐ ܝܢܐ ܐܕܝܘܡ ܩܕ ܝܕܥܝ ܩܕ ܐܘܦ ܓܒܪܐ ܐܢ ܥܒܕ ܠܗ ܚܝܢܘܬܐ، immediately ܐܝܬ ܫܪܝܐ ܠܗ ܢܩܒܐ ܡܢ ܓܒܪܐ ܕܝܗ. ܚܪܬܐ ܒܚܙܝܐ ܝܘܚ ܦܘܠܘܣ ܫܠܝܚܐ ܐܝܡܢ ܕܒܐܬܝܐ ܝܠܗ، ܒܬ ܚܙܝܬܘܢ ܚܕܟܡܐ ܓܗ̈ܐ ܦܘܠܘܣ ܫܠܝܚܐ ܝܠܗ negative، ܚܕܟܡܐ ܓܗ̈ܐ ܝܠܗ positive ܓܘ ܟܬܒܝܬܐ ܕܝܗ. ܐܝܢܐ ܩܕܡ ܐܬܢ ܡܢ ܕܐܝܢ ܒܬ ܚܙܚ ܩܕ ܐܝܡܢ ܦܘܠܘܣ ܫܠܝܚܐ ܫܐܘܠ ܝܗܘܐ ܫܡܗ، ܐܝܡܢ ܫܚܠܘܦܐ ܝܠܗ ܘܦܝܫܐ ܝܠܗ ܩܪܝܐ ܦܘܠܘܣ، ܗܘܝܐ ܝܠܗ ܡܫܝܚܝܐ، ܣܒܒ ܗܘ ܝܗܘܐ ܚܕ ܐܢܫܐ اضطهاد ܥܒܝܕܐ ܝܠܗ ܥܕܬܐ ܪܒܐ. ܐܝܢܐ ܐܝܡܢ ܫܚܠܘܦܐ ܝܠܗ ܒܐܡܪܐ ܒܐܬܝܐ ܝܠܗ ܪܒܐ ܓܗ̈ܐ ܒܬܦܩܐ ܝܠܗ ܓܘ ܚܕ ܒܝܬܐ ܕܚܕ ܐܢܫܐ ܫܡܗ ܝܗܘܐ ܐܩܠܘܣ ܘܫܡܐ ܕܒܟܬܗ ܝܗܘܐ ܦܪܝܣܩܠܐ. ܒܬ ܚܙܝܬܘܢ ܓܘ ܕܗܝ ܒܝܬܘܬܐ ܥܒܕܝ ܗܘܘ ܨܠܘܬܐ، ܘܦܪܝܣܩܠܐ ܕܝܗܘܐ ܢܩܒܐ، ܪܒܐ ܪܒܐ ܗܝܪܢܬܐ ܗܘܝܬܐ ܝܠܗ ܩܐ ܦܘܠܘܣ ܫܠܝܚܐ، ܩܕ ܒܐܡܪܐ ܝܠܗ ܩܐ ܕܝܢ ܓܘ ܪ̈ܗܘܡܝܐ، ܒܐܡܪܐ ܝܠܗ ܗܕܟ ܟܠܝ ܠܗܘܢ ܒܬܪ ܚܨܐ ܕܦܘܠܘܣ، ܐܘܦ ܩܕܠܝܗܝ ܒܐܡܪܐ ܓܪܘܒܐ ܝܗܘܐ ܩܕ ܣܦܝ ܗܘܘ ܠܕܡܐ ܕܩܕܠܝܗܝ ܒܘܬ ܚܛܪ ܕܦܘܠܘܣ. ܘܛܘܒܐ ܕܟܠܗ ܡܫܝܚܝܘܬܐ ܒܕܐܗܐ ܦܨܠܐ ܓܫܩܐ ܗܘܐ ܥܠ ܥܕܬܐ ܘܥܠ ܐܢܝ ܕܦܠܚܐ ܝܢܐ ܓܘ ܥܕܬܐ. ܒܬ ܐܬܚ ܠܬܚܡܢܝܬ̈ܐ ܕܦܘܠܘܣ ܐܝܡܢ ܕܝܠܗ positive. ܒܐܡܪܐ ܝܠܗ ܟܠܘܟܘܢ ܝܬܘܢ ܒܢܘܢ̈ܐ ܕܐܠܗܐ ܓܘ ܐܓܪܬܐ ܩܐ ܓܠܛܝ̈ܐ. ܒܐܡܪܐ ܝܠܗ ܟܠܘܟܘܢ ܝܬܘܢ ܒܢܘܢ̈ܐ ܕܐܠܗܐ، ܐܝܢܝ ܕܒܡܫܝܚܐ ܥܡܕ ܠܘܟܘܢ. ܚܙܝܡܘܢ، ܒܐܡܪܐ ܠܝܬܢ ܝܗܘܕܝܐ ܘܠܐ ܐܪܡܝܐ. ܚܕܟܡܐ ܡܢ ܐܢܫ̈ܐ ܩܪܝܢ̈ܐ ܕܝܢ ܟܐ ܩܪܝ ܐܪܡܝܐ. ܦܪܝܫܬܐ ܝܠܗ ܐܪܡܝܐ ܒܐܠܦ ܦܬܚܐ ܡܢ ܐܠܦ ܙܩܦܐ. ܐܪܡܝܐ ܠܐܟܐ ܝܠܗ ܡܥܢܝܘܗ ܝܘܢܝ̈ܐ، ܝܢ Gentiles، ܝܢ ܐܢܝ ܕܠܐ ܝܢܐ ܝܗܘܕܝ̈ܐ. ܠܝܬܢ ܒܦܘܪܫܘܢܝܐ ܐܝܡܢ ܕܒܡܫܝܚܐ ܝܘܚ ܥܡܕ ܠܢ، ܠܝܬܢ ܝܗܘܕܝܐ ܘܠܐ ܐܪܡܝܐ، ܝܥܢܝ ܠܝܬܢ ܠܐ ܝܗܘܕܝܐ ܘܠܐ ܚܕ ܕܝܠܗ أممي. ܠܝܬܢ ܪܝܓܐ ܘܚܐܪܐ. ܘܗܘ ܡܢܕܝ ܐܢܢܩܝܐ ܠܝܬܢ ܐܘܪܙܐ ܘܢܩܒܐ. ܣܒܒ ܟܠܘܟܘܢ ܒܡܫܝܚܐ ܝܬܘܢ ܚܕ. ܐܝ ܝܗܘܐ ܬܚܡܢܬܐ ܕܦܘܠܘܣ ܫܠܝܚܐ. ܐܝܢܐ ܒܬ ܐܬܚ ܠܕܗܘ ܦܨܠܐ ܐܚܪܢܐ ܕܝܠܗ ܗܘܝܐ ܦܘܠܘܣ ܫܠܝܚܐ negative ܠܢܩܒܐ، ܐܝܢܝ ܕܚܕܟܡܐ ܡܢܢ ܐܝܡܢ ܕܩܪܝ ܠܗ ܪܒܐ ܟܐ ܚܡܠܝ. ܐܝܡܢ ܕܒܠܟܐ ܫܡܫ̈ܐ، ܝܢ ܐܝܡܢ ܕܐܢܫ̈ܐ ܗܘܝ ܝܬܝܒ̈ܐ، ܟܐ ܫܡܥܝ ܐܝܡܢ ܕܒܚܙܝܐ ܝܠܗ ܦܘܠܘܣ ܫܠܝܚܐ ܗܡܙܘܡܐ ܝܠܗ ܕܪܩܘܒܠ ܕܢܩܒܐ، ܓܘ ܠܒܘ̈ܬܝܗܝ ܐܡܪܝ ܒܣܡܐ ܓܢܗ ܦܘܠܘܣ، ܪܒܐ ܫܘܠܐ ܨܦܝܝ ܝܠܗ ܗܕܐ. ܩܐ ܛܘܦܣܐ ܦܘܠܘܣ ܫܠܝܚܐ ܒܐܡܪܐ ܝܠܗ، ܦܩܕܐ ܝܘܢ ܒܟܬܬܘܟܘܢ ܓܘ ܥܕܬܐ، ܗܝܟ ܕܣܬܘܪ ܠܐ ܝܘܢ ܒܝܗܒܐ ܩܐ ܕܝܗܝ ܩܕ ܗܡܙܡܝ، ܐܠܐ ܗܘܝ ܙܒܛ ܠܓܘܪ̈ܢܘܬܝܗܝ. ܣܒܒ ܐܘܦ ܢܡܘܣܐ ܗܕܟܐ ܒܐܡܪܐ ܝܠܗ. ܘܟܠ ܡܢܕܝ ܕܒܥܝܐ ܝܠܦܐ ܠܗ ܒܟܬܐ، ܗܘܝܐ ܒܝܠܦܐ ܡܢ ܓܘܪܗ ܓܘ ܒܝܬܐ، ܣܒܒ ܪܒܐ ܟܘܦܬܐ ܝܠܗ ܩܐ ܢܩܒܐ ܩܕ ܗܡܙܡܐ ܓܘ ܥܕܬܐ. ܘܠܐ ܐܝܡܢ ܕܐܚܬܘܢ ܒܫܡܥܐ ܝܬܘܢ ܐܗܐ ܡܢܕܝ، ܝܢ ܐܘܪܙܐ ܒܫܡܥܐ ܝܘܢ، ܐܡܪܐ ܝܠܗ ܪܒܐ ܨܦܝܝ ܝܠܗ ܐܗܐ ܡܢܕܝ. ܣܒܒ ܒܕܒܩܐ ܝܠܗ ܚܨܐ ܕܐܘܪܙܐ. ܐܝܢܐ ܦܘܠܘܣ ܫܠܝܚܐ ܒܕܘܙܘܬܐ ܐܝܡܢ ܕܟܬܝܒܐ ܠܗ ܐܗܐ ܐܓܪܬܐ ܕܝܗ، ܝܗܘܐ ܬܚܡܢܬܐ ܕܝܗ ܣܒܒ ܢܩܒ̈ܐ ܓܘ ܕܗܝ ܓܗܐ، ܐܝܡܢ ܫܘܪܐ ܠܗ ܟܪܣܛܝܢܘܬܐ ܓܪܘܣܐ، ܐܠܗܐ ܟܐ ܝܗܒܠ ܗܘܐ مواهب ܦܪ̈ܝܫܐ، ܝܗܒܠ ܗܘܐ ܚܠܥܬ̈ܐ ܦܪ̈ܝܫܐ، ܟܐ ܫܪܝ ܗܘܘ ܢܒܘܝܐ، ܫܪܝ ܗܘܘ ܗܡܙܘܡܐ. So ܚܕܟܡܐ ܓܗ̈ܐ ܢܩܒܐ ܓܘ ܥܕܬܐ، ܩܐ ܛܘܦܣܐ ܐܢ ܝܠܗ ܟܗܢܐ ܟܠܝܐ، ܐܢ ܝܠܗ ܐܘܪܙܐ ܟܠܝܐ، ܒܬ ܚܙܝܬܘܢ ܢܩܒܐ jump ܥܒܕܐ ܗܘܐ. ܝܥܢܝ ܐܘܪܙܐ ܒܥܐ ܗܡܙܡ، ܢܩܒܐ ܒܫܩܠܐ ܗܘܐ ܫܘܦܐ ܕܝܗ. ܩܐ ܒܘܬ ܕܐܗܐ ܦܘܠܘܣ ܒܐܡܪܐ ܝܠܗ، ܐܢܐ ܠܐ ܒܥܝܢ ܩܠܡܩܠ ܗܘܝ، ܠܐ ܒܥܝܢ ܕܘܪܫܐ ܗܘܝ. ܒܥܝܢ ܐܝܡܢ ܕܝܠܗ ܬܡܐ ܟܠܘܟܘܢ ܓܡܝܥܐ ܝܬܘܢ، priority ܗܒܠܘܢ ܝܠܗ ܩܐ ܐܘܪܙܐ ܫܒܘܩ ܗܡܙܡ، ܐܝܢܐ ܢܩܒܐ ܠܐ ܝܠܗ ܡܥܢܝܐ ܕܝܝ ܩܕ ܫܬܩܐ ܟܠ ܟܠܢܐܝܬ. ܣܒܒ ܒܬ ܚܙܝܬܘܢ ܗܪ ܦܘܠܘܣ ܫܠܝܚܐ ܒܓܢܗ ܓܘ ܩܦܠܐܘܢ ܕ11 ܗܘܐ ܝܠܗ ܒܐܡܪܐ، ܢܩܒܐ ܟܐ ܢܒܝܐ ܘܢܩܒܐ ܟܐ ܡܨܠܝܐ. ܝܥܢܝ ܐܘܦ تنبؤ ܟܐ ܥܒܕܐ ܗܪ ܕܗܝ ܥܕܢܐ ܙܐ، ܐܘܦ ܨܠܘܬܐ ܟܐ ܨܠܝܐ. ܦܘܠܘܣ ܠܐ ܝܗܘܐ ܕܪܩܘܒܠ ܕܐܝܐ. ܐܝܢܐ ܐܢܐ ܒܬ ܐܡܪܢ، ܩܐ ܦܘܠܘܣ ܫܠܝܚܐ ܒܬ ܐܡܪܢ، يا رب، ܐܝܡܢ ܒܐܡܪܐ ܝܠܗ ܦܘܠܘܣ ܫܠܝܚܐ ܩܐ ܕܝܢ، ܒܟܬܐ ܓܪܓ ܠܐ ܗܡܙܡܐ ܓܘ ܥܕܬܐ، ܘܗܘ ܡܢܕܝ ܕܒܥܐ ܝܠܦܐ ܠܗ ܡܢ ܓܘܪܗ ܝܠܦܐ ܠܗ. ܒܬ ܒܩܪܢ ܩܐ ܦܘܠܘܣ ܫܠܝܚܐ ܘܒܬ ܒܩܪܢ ܩܐ ܕܝܘܟܘܢ ܒܠܟܐ ܟܠܘܟܘܢ، يا رب، ܡܘܕܝ ܒܘܬ ܕܗܘ ܓܘܪܐ ܕܓܘ ܫܢܬܐ ܚܕܐ ܓܗܐ ܠܐ ܐܬܐ ܠܥܘܡܪܐ؟ ܡܘܕܝ ܒܘܬ ܕܗܘ ܓܘܪܐ ܕܠܐ ܗܡܢ ܒܐܠܗܐ؟ ܒܟܬܗ ܡܘ ܒܬ ܝܠܦܐ ܡܢܗ؟ ܡܘܕܝ ܒܘܬ ܕܗܝ ܒܟܬܐ ܕܝܠܗ ܗܡܫܐ ܓܘ ܥܕܬܐ ܘܓܘܪܗ ܗܡܫܐ ܓܘ ܓܕܢܐ ܝܠܗ؟ ܡܘ ܒܝܠܦܐ ܗܝ ܒܟܬܐ ܡܢ ܕܗܘ ܓܘܪܐ؟ So ܐܘܦ ܐܗܐ ܓܪܓ ܐܝܟ ܕܐܡܪܚ ܦܪܡܝܚ ܠܗ. ܐܝܢܐ ܡܢ ܕܗܝ ܦܬܐ ܐܚܪܬܐ ܒܐܡܪܐ ܝܘܢ، ܒܬ ܚܙܚ ܡܢܕܪܫ ܦܘܠܘܣ ܫܠܝܚܐ ܚܕ ܓܗܐ ܡܐ ܓܗܐ ܝܠܗ ܗܘܝܐ negative، ܒܐܡܪܐ ܝܠܗ، ܗܝܟ ܕܣܬܘܪ ܠܐ ܝܘܢ ܒܝܗܒܐ ܩܐ ܢܩܒܐ ܩܕ ܡܠܦܐ، ܘܠܐ ܥܒܕܐ ܫܘܠܛܢܐ ܪܫ ܓܘܪܗ، ܐܣܩܐ ܒܩܕܠ ܓܘܪܗ. ܐܠܐ ܗܘܝܐ ܫܬܩܬܐ ܓܘ ܚܕ ܛܝܡܬܐܘܣ، ܐܝܡܢ ܕܒܟܬܒܐ ܝܠܗ ܩܐ ܕܝܢ. ܥܓܘܒܐ ܝܘܚ. ܒܬ ܒܩܪܚ ܩܡܘܕܝ ܦܘܠܘܣ ܫܠܝܚܐ ܐܗܐ ܡܢܕܝ ܒܐܡܪܐ ܝܠܗ؟ ܠܐ ܗܘܝܐ، ܠܐ ܗܡܙܡܐ، ܘܗܪ ܕܗܝ ܥܕܢܐ ܙܐ ܩܕ ܠܝܬ ܠܗ ܫܘܠܛܢܐ ܥܠ ܓܘܪܗ. ܩܡܘܕܝ؟ ܦܘܠܘܣ ܫܠܝܚܐ ܪܒܐ ܒܣܝܡܘܬܐ ܒܥܐ ܐܗܐ ܡܢܕܝ ܥܒܕ ܠܗ ܢܘܗܪܐ. ܒܐܡܪܐ ܩܡܘܕܝ؟ ܣܒܒ ܬܪܝ ܡܢܕܝܢ̈ܐ. ܗܕܝܐ ܒܣܒܪܐ ܝܘܢ، ܐܢܐ ܗܕܝܐ ܒܠܟܐ ܥܒܕ ܠܝ ܪܒܐ دفاع ܡܢ ܢܩܒ̈ܐ، ܐܝܢܐ ܗܕܝܐ ܐܚܬܘܢ ܢܩܒ̈ܐ ܫܡܥܝܡܘܢ ܐܠܝ. ܩܕ ܥܒܕܢ دفاع ܓܒܐ ܕܐܘܪܙܐ. ܘܐܢ ܝܬܘܢ ܡܗܘܡܢ̈ܐ، ܢܩܒܐ ܕܝܠܗ ܡܗܘܡܢܬܐ ܒܬ ܩܒܠܐ ܠܗ ܐܗܐ ܡܢܕܝ. ܩܡܘ ܦܘܠܘܣ ܫܠܝܚܐ ܐܗܐ ܡܢܕܝ ܒܐܡܪܐ ܝܠܗ؟ ܣܒܒ ܒܐܡܪܐ ܝܠܗ ܩܕܡܝܬܐ ܐܕܡ ܦܝܫܠܗ ܒܪܝܐ ܘܚܪܬܐ ܚܘܐ. ܝܥܢܝ ܐܢ ܓܫܩܝܬܘܢ ܓܘ خليقة ܕܐܠܗܐ، ܐܝܡܢ ܕܒܪܝܐ ܠܗ ܐܠܗܐ، ܐܕܡ ܒܪܝܐ ܝܠܗ ܩܕܡܝܬܐ، ܚܪܬܐ ܚܘܐ ܝܠܗ. ܘܒܐܡܪܐ ܝܠܗ ܐܕܡ ܠܐ ܚܛܝ ܠܗ، ܠܐ ܦܝܫܠܗ ܡܘܚܠܛܐ، ܐܠܐ ܢܩܒܐ ܦܝܫܠܗ ܡܘܚܠܛܐ، ܥܒܪܗ ܥܠ ܦܘܩܕܢܐ. ܦܘܠܘܣ ܫܠܝܚܐ ܡܘܕܝ ܓܘ ܕܐܗܐ ܒܥܐ ܬܢܐ ܡܠܦ ܩܐ ܕܝܢ؟ ܩܕ ܒܥܐ ܡܕܥ ܩܕ ܐܢ ܒܥܝܚ ܘܐܢ ܠܐ ܒܥܝܚ، ܒܚܕ ܦܨܠܐ ܝܢ ܗܘ ܐܚܪܢܐ، ܢܩܒ̈ܐ ܕܝܢܐ ܟܪ̈ܣܛܝܢܐ، ܕܝܢܐ ܡܗܘܡܢ̈ܐ، ܐܢ ܝܠܗ ܡܗܘܡܢܬܐ ܒܟܬܒܐ ܩܕܝܫܐ، ܒܝܫܘܥ ܡܫܝܚܐ، ܓܪܓ ܩܒܠܐ ܠܗ ܓܘܪܗ ܝܠܗ ܪܫܐ ܕܝܗ. ܐܝܟ ܕܡܫܝܚܐ ܝܠܗ ܪܫܐ ܕܥܕܬܐ. ܝܥܢܝ ܦܘܠܘܣ ܫܠܝܚܐ ܒܥܐ ܐܡܪ ܩܐ ܕܝܢ ܠܐ ܡܨܬ ܡܚܕܪܬ ܠܗ، بالعكس، ܠܐ ܡܨܬ ܦܓܪܐ ܥܒܕܬ ܠܗ ܠܥܠ ܘܪܫܐ ܗܘܐ ܠܬܚܬ. ܐܠܐ ܗܦܟܐܝܬ ܒܬ ܗܘܐ، ܪܫܐ ܒܬ ܗܘܐ ܠܥܠ ܘܦܓܪܐ ܒܬ ܗܘܐ ܠܬܚܬ. ܚܕܟܡܐ ܓܗ̈ܐ ܢܩܒ̈ܐ ܡܘܕܝ ܐܡܪܝ؟ ܐܡܪܝ ܐܚܢܢ ܐܢ ܠܐ ܗܘܚ ܐܘܦ ܐܚܬܘܢ ܠܐ ܗܘܝܬܘܢ، ܐܘܪܙܐ ܠܐ ܒܢܝܬܘܢ ܗܘܐ. ܐܝܢܐ ܠܐ ܝܠܗ ܒܝܕܥܝܐ ܩܕ ܢܩܒܐ ܒܚܠܛܐ ܝܠܗ ܒܕܐܗܐ ܡܢܕܝ. ܕܘܙܘܬܐ ܢܩܒܐ ܠܐ ܝܠܗ ܐܘܪܙܐ ܒܪܝܐ ܡܢ ܢܩܒܐ. ܢܩܒܐ ܝܠܗ ܒܪܝܬܐ ܡܢ ܐܘܪܙܐ. ܕܟܘܪܘܢ ܐܠܗܐ ܐܝܡܢ ܬܘܪܨ ܠܗ، ܐܕܡ ܬܘܪܨ ܠܗ ܩܕܡܝܬܐ، ܘܢܩܒܐ ܐܝܡܢ ܩܡ ܬܪܨ ܠܗ، ܩܡ ܬܪܨ ܠܗ ܡܢ ܐܪܥܐ ܕܝܗ. ܝܥܢܝ ܐܘܪܙܐ ܗܘܨܠ ܠܗ ܩܐ ܢܩܒܐ. ܘܐܢ ܓܫܩܝܬܘܢ ܡܢܕܪܫ ܢܩܒ̈ܐ، ܐܝܟ ܚܬܘ̈ܬܐ ܒܬ ܐܡܪܢ ܩܐ ܕܝܘܟܘܢ، ܚܙܝܬܘܢ ܐܝܡܢ ܬܪܘܨܐ ܝܠܗ ܩܐ ܐܕܡ، ܫܩܠ ܠܗ ܛܝܢܐ ܘܓܒܠ ܠܗ ܘܢܦܚ ܠܗ ܒܝܗ ܪܘܚܐ، ܐܡܝܪܗ ܐܗܐ ܝܠܗ ܨܠܡܝ ܘܕܡܝܬܝ. ܐܝܢܐ ܐܝܡܢ ܐܬܐ ܠܗ ܩܕ ܬܪܨ ܩܐ ܚܘܐ، ܠܐ ܬܘܪܨ ܠܗ ܡܢܕܪܫ ܛܝܢܐ ܘܠܐ ܢܦܚ ܠܗ ܒܝܗ ܡܢܕܪܫ، ܣܒܒ ܐܝܬ ܗܘܐ ܠܗ ܚܕ ܟܝܢܐ ܚܝܐ، ܚܕ كائن حي ܐܝܬ ܗܘܐ ܗܝ ܥܕܢܐ. ܚܕ living creature ܐܝܬ ܗܘܐ ܗܝ ܥܕܢܐ ܕܝܗܘܐ ܐܕܡ. ܫܩܠ ܠܗ ܐܚܟܝ ܚܕ ܐܠܥܐ ܘܐܡܝܪܗ ܐܗܐ ܝܠܗ ܐܝܩܪܐ ܕܓܘܪܗ. ܠܐ ܐܡܝܪܗ ܝܠܗ ܨܠܡܐ ܘܕܡܝܬܐ ܩܡ ܩܪܝ ܠܗ، ܐܠܐ ܐܝܩܪܐ ܕܓܘܪܗ. ܩܐ ܒܘܬ ܕܐܗܐ ܒܥܝܢ ܐܡܪܢ ܓܘ ܡܫܝܚܝܘܬܐ ܐܘܪܙܐ ܘܢܩܒܐ ܝܢܐ ܒܪܐ ܒܪ. ܓܘ ܡܠܟܘܬܐ ܕܐܠܗܐ ܐܘܪܙܐ ܘܢܩܒܐ ܝܢܐ ܒܪܐ ܒܪ. ܐܝܬ ܪܒܐ ܩܕܝܫܝܬ̈ܐ ܗܘܝܐ ܝܢܐ. ܒܠܟܐ ܐܚܢܢ ܕܝܘܚ ܐܘܪ̈ܙܐ، ܘܟܠܘܟܘܢ ܕܝܬܘܢ ܝܬܝܒ̈ܐ ܠܐܟܐ، ܒܠܟܐ ܐܚܢܢ ܡܠܟܘܬܐ ܕܐܠܗܐ ܠܐ ܚܙܚ ܠܗ. ܐܝܢܐ ܐܝܬܢ ܪܒܐ ܢܩܒ̈ܐ ܕܝܢܐ ܗܘܝܐ ܢܒܝ̈ܐ ܘܕܝܢܐ ܗܘܝܐ ܩܕܝܫܬ̈ܐ، ܐܢܝ ܡܢ ܩܕܡ ܡܢܢ ܒܬ ܐܣܩܝ. ܒܘܬ ܕܐܗܐ ܒܥܝܢ ܕܥܪܢ ܚܬܡܢ ܠܕܐܗܐ موضوع، ܝܠܗ تركيز ܥܒܕܝܬܘܢ ܐܘܪ̈ܙܐ ܦܪܝܫܐܝܬ، ܗܝܟ ܥܕܢܐ ܠܐ ܡܣܠܝܬܘܢ ܠܢܩܒܐ، ܗܝܟ ܥܕܢܐ ܠܐ ܓܫܩܝܬܘܢ ܢܩܒܐ ܕܝܠܗ secondary. ܐܠܐ ܡܝܩܪܘܢ ܝܠܗ ܣܒܒ ܡܢ ܐܠܥܘܟܘܢ ܝܠܗ ܗܘܝܬܐ، ܘܝܠܗ ܐܘܦ ܗܝ ܚܬܐ ܕܝܫܘܥ ܡܫܝܚܐ. ܘܐܚܬܘܢ ܙܐ ܢܩܒ̈ܐ ܒܬ ܐܡܪܢ ܗܡܫܐ ܐܝܩܪܐ ܗܒܠܘܢ ܩܐ ܓܒܪ̈ܘܬܘܟܘܢ، ܣܒܒ ܐܚܢܢ ܥܕܬܐ ܟܐ ܣܓܕܚ ܠܗ ܡܫܝܚܐ ܕܝܠܗ ܪܫܐ ܕܝܢ، ܪܫܐ ܕܥܕܬܐ ܝܠܗ، ܗܕܟܐ ܐܘܦ ܢܩܒܐ ܓܪܓ ܡܝܩܪܐ ܠܗ ܓܒܪܐ ܕܝܗ. ܒܬ ܐܬܢ ܠܕܗܘ موضوع ܐܚܪܢܐ، ܐܝܢܝ ܕܝܠܗ ܫܟܠܐ ܕܐܪܒܥܐ ܓܫܩܚ ܠܗ. ܩܕ ܡܫܝܚܐ ܕܐܟܝ، ܐܗܐ ܩܦܠܐܘܢ 40، ܥܒܕܬ ܫܟܠܐ ܕܒܬܪ ܡܢ ܫܡܫܐ. ܓܘ ܩܦܠܐܘܢ ܕ40 ܡܫܝܚܐ، ܡܚܠܝܬܐ ܩܦܠܐܘܢ 8 ܘܓܪܓܐ ܕ40. ܡܫܝܚܐ ܕܡܓܕ ܗܝܟ ܥܕܢܐ ܡܢ ܚܠܡܬܗ ܠܐ ܝܠܗ ܫܠܝܐ. ܠܝܬܢ ܐܬܝܐ ܚܕ كائن، ܚܕ ܒܪܢܫܐ، ܐܦܢ ܝܗܘܐ ܐܠܗܐ ܙܐ، ܐܝܢܐ ܕܡܘܚܙܝܐ ܝܠܗ ܚܘܒܐ ܘܪ̈ܚܡܐ ܗܪ ܒܕܗܝ ܥܕܢܐ ܙܐ ܡܨܝܬ ܠܐܢܫ̈ܐ. ܘܐܢ ܒܥܝܢ ܒܢܢ ܠܗ ܟܪܘܙܘܬܝ ܐܕܝܘܡ، ܒܬ ܒܢܢ ܠܗ ܓܪܓܐ ܕܦܘܠܘܣ ܫܠܝܚܐ ܒܐܡܪܐ ܝܠܗ ܬܠܬܐ ܡܢܕܝܢ̈ܐ ܝܢܐ ܐܢܢܩܝ̈ܐ: ܚܘܒܐ ܘܗܝܒܝ ܘܗܝܡܢܘܬܐ. ܐܝܢܐ ܥܠܠ ܡܢܗ، ܓܘܪܐ ܡܢܗ ܝܠܗ ܚܘܒܐ. ܡܫܝܚܐ ܓܘ missionary ܕܝܗ، ܓܘ ܡܫܚܕܬܐ ܕܝܗ، ܡܘܚܙܐ ܠܗ ܠܐ ܐܚܟܝ ܩܕ ܝܗܘܐ ܡܨܝܬܢܐ ܠܐܢܫ̈ܐ، ܐܝܢܐ ܗܪ ܒܕܗܝ ܥܕܢܐ ܙܐ ܪ̈ܚܡܐ ܡܘܚܙܐ ܠܗ ܐܠܗ، ܚܘܒܐ ܡܘܚܙܐ ܠܗ. ܡܢ ܒܬܪ ܒܣܡܬܐ ܝܢ ܦܚܠܬܐ ܕܡܪܝܡ ܡܓܕܠܝܬܐ، ܡܢ ܒܬܪ ܚܕܪܬܐ ܓܘ ܐܢܫ̈ܐ، ܘܡܢ ܨܠܝܬܐ ܡܢ ܛܘܪܐ، ܒܣܡܬܐ ܕܡܪ̈ܥܐ، ܘܣܛܢܐ ܚܕ ܐܢܫܐ ܕܝܗܘܐ ܥܒܝܪܐ ܒܝܗ ܩܡ ܒܣܡ ܠܗ، ܡܫܝܚܐ ܒܚܕܪܐ ܟܝܚܐ ܒܚܫܐ ܓܘ ܐܘܪ̈ܚܬܐ، ܘܐܢܫ̈ܐ ܚܕܪ̈ܘܢܗ ܒܠܟܐ ܒܐܠܦܝ̈ܐ ܕܐܢܫ̈ܐ. ܓܘ ܕܐܝܢ ܒܐܬܝܐ ܝܠܗ ܚܕ ܐܢܫܐ ܒܐܡܪܐ ܝܗܘܐ ܓܘܪܐ ܕܟܢܘܫܬܐ ܕܝܗܘܕܝ̈ܐ. ܐܗܐ ܐܢܫܐ ܚܕ ܐܢܫܐ ܝܕܝܥܐ ܝܗܘܐ. ܒܐܬܝܐ ܝܠܗ ܒܒܪܟܐ ܝܠܗ ܩܐ ܡܫܝܚܐ ܘܒܛܠܒܐ ܝܠܗ ܡܢܗ ܒܐܡܪܐ ܐܬ ܒܣܡܬ ܠܗ ܒܪܬܝ، ܣܒܒ 12 ܫܢ̈ܐ ܐܝܬ ܗܘܐ ܠܗ ܒܪܬܐ ܝܟܢܬܐ ܘܩܘܪܒܐ ܘܒܬ ܡܝܬܐ ܗܘܐ. ܡܪܢ ܝܫܘܥ ܡܫܝܚܐ، ܫܘܒܚܐ ܠܫܡܗ، ܐܦܢ ܟܠܗ ܐܗܐ ܟܢܫܐ ܕܝܗܘܐ ܚܕܪ̈ܘܢܐ ܕܝܗ ܒܓܘܓܐ ܘܗܘ ܟܝܚܐ، ܐܝܢܐ ܚܙܝܡܘܢ ܟܠܗ ܐܢܫ̈ܐ ܩܡ ܫܒܩ ܠܗܘܢ ܚܕܐ ܦܬܐ ܐܝܡܢ ܕܐܗܐ ܐܢܫܐ ܐܬܐ ܠܗ ܛܠܒ ܠܗ direction ܕܝܗ، ܐܘܪܚܐ ܕܝܗ ܕܝܗܘܐ ܒܚܫܐ ܗܕܟܐ، ܩܡ ܫܚܠܦ ܠܗ اتجاه ܕܝܗ ܕܐܙܠ ܠܒܝܬܐ ܕܝܘܐܪܫ. ܫܡܐ ܕܐܗܐ ܐܢܫܐ ܝܘܐܪܫ ܝܗܘܐ ܕܝܗܘܐ ܒܪܬܗ ܡܝܬܐ. ܘܓܘ ܕܐܝܢ ܩܕ ܐܝܡܢ ܫܘܚܠܦ ܠܗ direction ܕܝܗ ܩܕ ܐܙܠ ܠܒܝܬܐ ܕܝܘܐܪܫ، ܓܘ ܕܐܝܢ ܚܫܐ ܝܠܗ ܐܝܢܐ ܒܐܬܝܐ ܝܠܗ ܚܕܐ ܒܟܬܐ ܐܚܪܬܐ. ܒܚܙܝܐ ܝܘܚ ܗܝ ܥܕܢܐ ܩܕ ܒܐܬܝܐ ܝܠܗ ܩܕ ܕܩܪܐ ܒܝܗ. ܐܝܢܐ ܡܢ ܩܕܡ ܕܗܡܙܡܢ ܠܕܐܝܢ ܙܐ، ܫܒܘܩ ܐܬܢ ܐܡܪܢ ܟܡܐ ܡܫܝܚܐ ܡܘܚܙܐ ܠܗ ܐܗܐ ܪ̈ܚܡܐ، ܩܕ ܗܝܟ ܚܕ ܡܢ ܢܒܝ̈ܐ ܒܠܟܐ ܠܐ ܡܨܝ ܠܗܘܢ ܩܕ ܥܒܕܝ ܗܘܘ ܠܗ. ܟܡܐ ܗܘܐ ܠܗ ܡܨܝܬܢܐ ܠܐܢܫ̈ܐ، ܐܝܟ ܕܐܡܪܢ 1000، 2000 ܓܢܬ̈ܐ ܕܝܢܐ ܚܕܪ̈ܘܢܐ ܕܝܗ. ܡܢ ܥܕܢܗ، ܡܢ ܟܝܟܚܗ، ܡܢ ܫܪܫܝܬܗ، ܟܠܗ ܝܗܒܐ ܠܗ ܒܘܬ ܚܛܪ ܕܥܠܡܐ. ܩܕ ܐܢ ܐܕܝܘܡ ܓܫܩܚ ܓܘ ܙܒܢܐ ܕܝܢ ܐܚܢܢ ܕܝܘܚ ܒܚܝܐ، ܟܡܐ ܐܗܐ دور ܕܝܢ، ܟܡܐ ܐܗܐ ܥܠܡܐ ܕܝܘܚ ܒܚܝܐ ܓܘܗ، ܐܝܟ ܕܐܡܪܝ ܠܗ ܒܠܫܢܐ ܐܢܓܠܣܢܝܐ، ܗܘܝܐ ܝܠܗ ܪܒܐ impersonal، ܝܥܢܝ مبني على المجهول. ܩܐ ܛܘܦܣܐ، ܐܕܝܘܡ ܡܚܬ ܬܠܝܦܘܢ ܩܐ hospital، ܝܥܢܝ ܠܝܬ ܐܢܫ̈ܐ ܐܚܪ̈ܢܐ ܕܡܨܝܬܝ ܐܠܘܟ. ܡܢܝ ܒܬ ܡܨܝܬ ܐܠܘܟ؟ ܚܕ operator ܝܠܗ. Hello، ܐܢ ܒܥܝܬ ܦܠܢ ܡܢܕܝ، ܬܪܝܟ 8، ܘܬܪܝܟ 4، ܘܬܪܝܟ ܘܠܐ ܡܛܝܐ ܡܘܕܝ ܡܘܕܝ. ܠܝܬܢ ܗܡܙܡܢ̈ܐ، ܠܝܬ ܐܢܫ̈ܐ. ܘܐܢ ܒܥܝܬ ܥܒܕܬ ܬܟܝܬܐ ܕܛܝܪܐ ܘܙܐ ܚܕܟܡܐ ܓܗ̈ܐ ܗܪ ܗܕܟ ܝܠܗ. ܐܝܢܐ ܐܢ ܐܬܚ ܐܕܝܘܡ ܨܠܡܢܚ، تخيل ܥܒܕܚ، imagine ܥܒܕܚ، ܚܫܘܒܘܢ ܚܕ، 112، ܐܚܬܘܢ ܝܕܥܝܬܘܢ ܝܠܗ، ܡܢ ܡܚܝܬܘܢ ܝܠܗ 112. ܐܝܢܐ ܩܐ ܦܘܠܝܣܐ ܝܢ 911 ܓܘ ܐܡܪܝܟܐ. ܚܘܫ ܥܒܕܚ ܬܚܡܢܬܐ، ܚܫܒܚ ܩܐ ܓܢܢ، ܚܕ ܐܢܫܐ ܢܦܠ ܠܗ ܓܘ ܚܕܐ ܐܗܘܠ ܪܒܐ ܠܐ ܒܣܝܡܬܐ، ܫܩܝ. ܩܐ ܛܘܦܣܐ ܡܚܐ ܠܗ ܬܠܦܘܢ 112 ܕܝܠܗ ܦܘܠܝܣ ܕܠܐܟܐ. ܚܫܒܚ ܦܠܛ ܠܘܟ ܚܕ ܐܢܫܐ ܒܐܡܪ، ܐܢ ܩܨܬܘܟ ܝܠܗ ܕܩܛܠܐ، ܩܛܠܐ ܝܠܗ ܗܘܝܐ ܓܘ ܒܝܬܘܟ، ܬܪܝ ܐܝܬ. ܐܢ ܓܢܒܐ ܥܒܝܪܐ ܝܠܗ ܓܘ ܒܝܬܘܟ، ܕܘܫ number 2. ܘܐܢ ܓܢܒܐ ܝܠܗ ܓܘ ܒܝܬܘܟ، ܗܘ ܕܘܠܗ ܫܩܝܠܐ ܕܘܒܢܓܐ، ܕܘܫ number 3. ܘܐܢ ܦܠܢ ܡܢܕܝ ܝܠܗ ܥܒܝܕܐ، ܐܢ ܦܠܢ ܡܢܕܝ ܝܠܗ، ܕܘܫ number 4 ܝܢ 5. ܚܙܝܡܘܢ، ܚܙܝܡܘܢ ܡܘ ܒܬ ܩܘܡ ܗܝ ܥܕܢܐ ܥܠ ܚܝܘܬܐ ܕܝܢ. ܚܙܝܡܘܢ ܥܠܡܐ ܕܝܢ ܟܡܐ ܒܢܝܐ ܝܠܗ ܥܠ مجهول. ܐܝܢܐ ܡܫܝܚܐ ܠܐ ܝܗܘܐ ܗܕܟܐ، ܫܘܒܚܐ ܠܫܡܗ ܩܕܝܫܐ. ܐܠܦ̈ܐ ܕܐܢܫ̈ܐ ܝܗܘܘ ܚܕܪ̈ܘܢܗ، ܐܬܐ ܠܗ ܐܗܐ ܐܢܫܐ ܐܡܝܪܗ، ܒܪܟ ܠܗ ܩܡ ܕܝܗ، ܚܪܝܫܐ ܢܬܘ ܫܒܝܩܐ ܠܗ ܐܠܦܐ، ܐܬܐ ܠܗ ܡܨܝܘܬܐ ܠܕܐܗܐ ܐܢܫܐ. ܡܢ ܒܬܪ ܚܕܟܡܐ ܒܬ ܓܘܒ ܒܟܬܐ ܒܬ ܥܩܪܐ ܒܝܗ. ܗܝܟ ܥܕܢܐ ܡܫܝܚܐ ܠܐ ܝܗܘܐ ܒܢܝܐ ܥܠ مجهول. ܗܝܓܗ ܫܡܥ ܗܘܐ ܠܐܢܫ̈ܐ، ܘܐܕܝܘܡ ܙܐ ܐܢܬ ܝܘܬ ܠܐܟܐ ܓܘ ܠܒܘܟ ܨܠܘܝܐ ܝܘܬ، ܝܢ ܓܘ ܠܒܟܝ ܨܠܘܝܐ ܝܘܬ، ܡܫܝܚܐ ܒܫܡܥܝܘܟ ܝܠܗ. ܗܘ ܡܢܕܝ ܕܒܛܠܒܐ ܝܘܬ ܗܕܝܐ ܓܘ ܠܒܘܟ ܓܘ ܗܝܡܢܘܬܐ، ܡܫܝܚܐ ܒܫܡܥܝܘܟ ܝܠܗ. ܓܘ ܕܐܝܢ ܡܫܝܚܐ ܐܬܐ ܠܗ ܒܓܘܓܐ ܩܕ ܐܙܠ ܠܒܝܬܐ ܕܝܘܐܫ. ܐܙܠܚ ܠܫܟܠܐ ܕܚܡܫܐ ܫܡܫܐ. ܘܐܝܟ ܕܐܡܝܪܝ ܕܘܢܐ 4000 ܩܠܡܝ ܡܘܢܫܝ ܠܗ، ܠܐ ܝܠܗ ܡܢܝ ܩܕ ܥܒܕܢ ܠܘܟܘܢ إشارة، ܐܝܢܐ ܒܬ ܚܙܝܬܘܢ ܠܗ ܫܘܩܠܐ. ممكن ܐܠܦ̈ܐ ܕܐܢܫ̈ܐ ܝܢܐ. ܘܐܢ ܐܗܐ ܓܪܫܢܐ ܫܟܠܐ ܒܬ ܚܙܝܬܘܢ ܡܚܙܘܝܐ ܝܠܗ ܐܚܟܝ ܚܕܐ ܐܝܕܐ، ܘܝܠܗ ܦܠܛܐ ܡܢ ܓܘ ܐܩܠܬ̈ܐ ܕܐܢܫ̈ܐ، ܒܬ ܩܪܐ ܝܠܗ ܡܪܐ ܒܫܘܦܘܕܪܐ ܕܡܫܝܚܐ. ܘܫܟܠܐ ܐܚܪܢܐ ܙܐ ܫܡܫܐ. ܐܠܦ̈ܐ ܕܐܢܫ̈ܐ ܝܢܐ. ܐܗܐ ܒܟܬܐ ܠܘܩܐ ܒܟܬܒܐ ܝܠܗ ܩܐ ܕܝܢ، ܐܢܢܩܝܬܐ ܝܠܗ ܩܕ ܐܡܪܢ ܠܘܟܘܢ ܩܡܘ ܠܘܩܐ ܟܬܒ ܠܗ. ܐܢ ܓܫܩܝܬܘܢ ܠܘܩܐ ܪܒܐ physically ܗܡܙܘܡܐ ܝܠܗ ܒܣ ܕܦܓܪܗ. ܐܝܬ ܗܘܐ ܠܗ ܓܪܝܬܐ ܕܕܡܐ ܩܐ 12 ܫܢ̈ܐ ܕܡܐ ܠܐ ܟܠܝ ܗܘܐ ܡܢܗ. ܠܘܩܐ ܗܡܙܘܡܐ ܝܠܗ ܐܢܐ ܡܢܕܝܢ̈ܐ ܣܒܒ ܝܗܘܐ ܕܘܟܬܘܪ. ܝܗܘܐ ܕܘܟܬܘܪ، ܝܕܥ ܗܘܐ ܡܘܕܝ ܗܘܐ ܩܨܬ. ܐܗܐ ܒܟܬܐ، ܗܠܒܬ ܠܐ ܝܠܗ ܐܝܐ، ܫܟܠܐ ܒܝܗܒܢ ܩܐ ܕܝܘܟܘܢ. ܐܗܐ ܒܟܬܐ ܐܡܪܐ ܟܠܗ ܙܘܙ̈ܐ ܩܡ ܡܬܒ ܠܗܘܢ ܕܘܟܬܘܪ̈ܐ ܠܐ ܡܨܝ ܠܗ ܕܒܣܡܝ ܠܗ. ܓܘ ܠܒܗ، ܓܘ ܬܚܡܢܬܗ ܐܡܝܪܗ ܠܝܬ ܠܝ ܐܚܪܢܐ ܐܢܐ ܚܕ ܕܘܟܬܘܪ ܐܚܪܢܐ، ܫܒܘܩ ܕܐܢ ܫܡܥܬܐ ܚܕ ܐܢܫܐ ܫܡܗ ܝܠܗ ܝܫܘܥ. ܒܬ ܐܙܠܢ، ܕܘܢܐ ܐܠܦ̈ܐ ܕܐܢܫ̈ܐ ܒܬ ܐܙܠܢ ܡܢ ܒܬܪ ܚܨܗ ܢܝܚܐ ܢܝܚܐ، ܒܬ ܕܩܪܢ ܒܫܘܦܘܠܐ ܕܠܒܝܫܬܗ. ܒܢܚܦܐ ܝܠܗ. ܩܡܘ ܒܢܚܦܐ ܝܠܗ؟ ܣܒܒ ܡܪܥܗ ܝܠܗ ܟܦܠ. ܘܐܗܐ ܒܟܬܐ 12 ܫܢ̈ܐ ܝܗܘܐ ܓܘ family ܕܝܗ، ܠܐ ܫܒܩܝ ܗܘܐ ܕܩܪܒܢܝ ܗܘܐ ܓܘ ܝܗܘܕܝܘܬܐ. ܠܐ ܫܒܩܝ ܗܘܐ ܠܗ ܕܥܒܪܝ ܗܘܐ ܥܒܪܐ ܗܘܐ ܓܘ ܗܝܟܠܐ. ܠܐ ܫܒܩܝ ܗܘܐ ܠܗ ܕܨܠܝܐ ܗܘܐ ܨܠܘܬܐ. ܕܟܘܪܘܢ ܡܢ ܗܘܐ ܗܡܙܘܡܐ ܒܫܪܝܬܐ، ܡܫܝܚܐ ܟܡܐ ܫܘܦܐ ܝܗܒ ܠܗ ܩܐ ܢܩܒܐ. ܙܐ ܕܐܟܝ ܫܘܚܠܦ ܠܗ، 180 درجة ܡܫܝܚܝܘܬܐ ܕܐܟܝ ܫܚܠܘܦܐ ܝܠܗ. ܐܝܐ ܝܗܘܐ ܡܘܣܠܝܬܐ، ܝܗܘܕܝ̈ܐ ܟܠܝܗܝ ܣܢܝ ܗܘܘ ܠܗ، ܟܦܠ ܝܗܘܐ، ܫܚܬܢܬܐ ܝܗܘܐ. ܡܢ ܢܟܦܘܬܗ ܒܐܬܝܐ ܝܠܗ ܓܘܗ ܓܘܗ ܕܐܢܫ̈ܐ ܢܝܚܐ ܢܝܚܐ ܒܓܒܘܓܐ ܒܓܒܘܓܐ، ܩܕ ܐܬܝܐ ܠܐ ܩܕ ܟܠܝܐ ܓܘ ܦܬܐ ܕܡܫܝܚܐ. ܠܐ ܩܕ ܐܡܪܐ ܨܠܝ ܨܠܘܬܐ ܦܪܝܫܝ، ܐܠܐ ܒܗܝܡܢܘܬܐ ܒܬ ܩܪܐ ܠܗ ܒܠܒܝܫܬܗ. ܘܛܘܒܐ ܠܕܐܢܝ ܐܢܫ̈ܐ ܕܐܢܐ ܚܙܝܐ ܝܘܢ ܓܘ ܣܘܪܝܐ، ܘܚܙܝܐ ܝܘܢ ܠܐܟܐ، ܘܚܙܝܐ ܝܘܢ ܕܘܟܢ̈ܐ ܐܚܪ̈ܢܐ، ܪܒܐ ܓܗ̈ܐ ܝܘܚ ܒܓܘܓܐ ܒܗܝܡܢܘܬܐ، ܠܐ ܐܝܟ ܡܢܕܝ ܨܦܝܝ ܐܢܫ̈ܐ. ܒܬ ܚܙܝܬܘܢ ܒܬ ܐܬܝ ܒܕܩܪܝ ܒܓܘܒܬܐ ܝܢ ܫܩܠܐ ܠܗ ܐܘܪܪܐ ܕܝܢ ܒܬ ܡܚܝܐ ܠܗ ܠܦܬܐ ܕܒܪܬܗ. ܛܘܒܐ ܐܠܗ ܣܒܒ ܗܝܡܢܘܬܐ ܝܢܐ. ܒܐܠܦ̈ܐ ܕܐܢܫ̈ܐ ܐܝܢܐ ܐܬܝܐ ܝܠܗ ܡܢ ܒܬܪ ܚܨܐ ܕܡܫܝܚܐ ܒܬ ܩܪܐ، ܘܐܡܪܐ ܠܘܩܐ ܗܪ ܗܝ ܥܕܢܐ ܕܡܗ ܟܠܝ ܠܗ. ܥܒܘܕܘܢ تركيز ܐܠܝ ܠܐܟܐ ܗܕܝܐ ܠܚܕ ܡܢܕܝ. ܐܡܝܪܝ ܩܐ ܕܝܘܟܘܢ ܡܫܝܚܐ ܗܘܐ ܠܗ ܒܓܘܓܐ ܐܙܠ ܠܒܝܬ ܝܘܐܪܫ، ܘܐܠܦ̈ܐ ܕܐܢܫ̈ܐ ܝܢܐ، ܐܗܐ ܒܟܬܐ ܒܬ ܩܪܐ ܠܗ ܒܝܗ، immediately ܡܫܝܚܐ ܟܠܝ ܠܗ. ܓܘ ܫܩܠܐ ܐܡܝܪܗ ܡܢܝ ܕܩܪܗ ܒܝܝ؟ ممكن ܝܠܗ ܚܕ ܒܘܩܪܐ ܪܒܐ ܡܥܓܒܢܐ، ܠܐ ܝܠܗ؟ ܕܘܢܐ ܐܠܦ̈ܐ ܕܐܢܫ̈ܐ ܚܠܨܘܟ، ܒܩܝܬܐ ܒܝܘܟ. ܩܡܘ ܟܠܝ ܠܘܟ ܓܘ ܕܐܗܐ ܥܕܢܐ ܐܡܝܪܘܟ ܡܢܝ ܕܩܪܗ ܒܝܝ؟ ܬܠܡܝ̈ܕܐ ܐܡܝܪܗܘܢ ܡܪܢ، ܕܘܢܐ ܐܢܫ̈ܐ ܟܠܗ ܒܩܝܬܐ ܒܝܘܟ، ܩܡܘ ܕܐܡܪܐ ܐܗܐ ܡܢܕܝ؟ ܐܡܝܪܗ ܠܐ، ܚܕ ܐܢܫܐ ܕܩܪܗ ܒܝܝ، ܣܒܒ ܐܢܐ ܒܝܕܥܝܐ ܝܘܢ ܚܝܠܐ ܦܠܛ ܠܗ ܡܢܝ. ܡܘܕܝ ܝܠܗ ܐܢܢܩܝܘܬܐ ܓܘ ܕܐܗܐ؟ ܩܡܘ ܡܫܝܚܐ ܐܠܦ̈ܐ ܕܐܢܫ̈ܐ ܒܩܝܬܐ ܝܗܘܐ ܒܝܗ، ܠܐ ܕܥܪܗ ܐܡܝܪܗ ܡܢܝ ܕܩܪܗ ܒܝܝ؟ ܐܚܟܝ ܐܗܐ ܒܟܬܐ ܐܝܡܢ ܕܩܪܗ ܒܝܗ، ܐܡܝܪܗ ܚܕ ܕܩܪܗ ܒܝܝ ܣܒܒ ܒܝܕܥܝܐ ܝܘܢ ܚܝܠܐ ܦܠܛ ܠܗ ܡܢܝ. ܝܕܥܝܬܘܢ ܩܡܘܕܝ؟ ܣܒܒ ܐܠܦ̈ܐ ܕܐܢܫ̈ܐ ܝܗܘܘ ܬܡܐ ܠܐ ܝܗܘܘ ܒܬܩܪܐ ܒܗܝܡܢܘܬܐ، ܠܝܬ ܗܘܐ لمسة الإيمان. ܘܐܕܝܘܡ ܙܐ ܓܘܢ ܐܚܢܢ ܪܒܐ ܓܗ̈ܐ ܐܬܚ ܠܓܒܐ ܕܡܫܝܚܐ، ܐܬܚ ܠܥܕܬܐ، ܐܝܢܐ ܠܝܬ ܠܢ لمسة الإيمان ܩܕ ܡܫܝܚܐ ܕܥܪ ܐܡܪ ܩܐ ܕܝܢ، ܐܢܐ ܒܝܕܥܝܐ ܝܘܢ ܐܢܬ ܕܩܪܘܟ ܒܝܝ ܣܒܒ ܚܝܠܐ ܦܠܛ ܠܗ ܡܢܝ. ܐܝܢܐ ܐܗܐ ܒܟܬܐ ܐܝܬ ܗܘܐ ܠܗ لمسة الإيمان، a touch of faith، ܐܝܬ ܗܘܐ ܒܐܝܕܐ ܕܝܗ، ܣܒܒ ܒܗܝܡܢܘܬܐ ܐܬܐ ܠܗ. ܐܝܢܐ ܐܢ ܕܝܗܘܐ ܚܕܪܘܢܐ ܕܡܫܝܚܐ، ممكن ܐܚܟܝ ܒܥܝ ܚܙܝ ܗܘܐ ܡܘܕܝ ܥܓܒܘܬܐ ܒܬ ܥܒܕ ܗܘܐ، ܕܐܟܝ ܒܬ ܡܐܟܠ ܗܘܐ ܠܗܘܢ ܠܚܡܐ، ܕܐܟܝ ܒܬ ܡܫܬܝ ܗܘܐ ܠܗܘܢ ܡܝܐ. ܐܚܢܢ ܐܝܟ ܐܡܝܪܐ ܪܒܐ ܓܗ̈ܐ ܓܘ ܡܪܥܝܬܐ ܐܚܪܢܐ ܦܪܝܫܐ، ܐܚܢܢ ܠܡܘܕܝ ܐܙܠܚ ܠܥܕܬܐ؟ ܐܙܠܚ ܩܕ ܕܩܪܚ ܒܡܫܝܚܐ، ܩܕ ܗܘܝ ܠܢ لمسة الإيمان، ܩܕ ܒܪܟ ܠܢ، ܝܢ ܐܙܠܚ ܐܚܟܝ ܩܕ ܚܙܚ ܡܘ ܒܐܟܠܚ، ܡܘ ܒܫܬܚ، ܡܘܕܝ ܝܢܐ ܥܒܝܕܐ ܐܕܝܘܡ ܓܘ ܛܥܢܬܐ، ܕܘܠܡܐ ܒܘܫ ܠܐ ܝܢܐ، ܡܪܬܘܚܐ ܝܢܐ ܡܘܝܐ، ܡܢܕܝܢ̈ܐ ܝܢܐ ܐܚܪܢܐ ܡܘܝܐ، ܚܙܚ ܥܢܝܕܐ ܕܡܢܝ ܝܠܗ، ܐܘ ܐܢܫܐ ܡܕܟܪܚ ܠܗ، ܐܢܐ ܓܪܓ ܐܙܠܢ، ܠܐ، ܐܢܫ̈ܐ ܒܬ ܟܪܒܝ ܡܢܝ، ܐܘ ܠܐ ܐܬܐ ܠܥܢܝܕܐ ܕܝܝ. ܟܐ ܓܫܩܚ ܠمظاهر ܒܘܫ ܙܘܕܐ ܡܢ ܓܫܩܚ ܠجوهر ܘܣܝܐ ܕܝܠܗ ܗܝܡܢܘܬܐ. ܩܐ ܒܘܬ ܕܐܗܐ ܠܐ ܡܕܡܚ ܠܗ ܓܢܢ ܕܐܢܝ 1000 ܘ2000 ܕܝܗܘܘ ܚܕܪ̈ܘܢܐ ܕܡܫܝܚܐ، ܐܝܢܐ ܚܝܠܐ ܠܐ ܝܗܘܐ ܦܠܛܐ ܡܢܗ، ܐܝܢܐ ܡܕܡܝܚ ܠܗ ܓܢܢ ܠܕܐܗܐ ܢܩܒܐ ܩܕ ܐܬܐ ܠܗ ܩܪܐ ܒܗܝܡܢܘܬܐ، ܩܕ ܡܫܝܚܐ ܐܡܝܪܗ ܩܐ ܕܝܗ ܒܪܬܝ، ܠܐ ܙܕܥܬ. ܐܢ ܝܗܘܕܝ̈ܐ ܡܣܠܝܐ ܗܘܘ ܠܟܝ، ܐܢ ܐܝܬ ܗܘܐ ܓܘܢܓܣܬܐ ܓܘ ܥܠܡܐ، ܐܢܐ ܝܫܘܥ ܡܫܝܚܐ ܒܪܘܢܐ ܕܐܠܗܐ ܚܝܐ ܒܬ ܩܒܠܢܟܝ، ܒܬ ܡܥܒܪܢܟܝ ܠܡܠܟܘܬܐ ܕܐܠܗܐ ܘܒܬ ܒܣܡܢܟܝ. ܘܒܘܣܡܐ ܠܗ ܗܪ ܗܝ ܥܕܢܐ ܡܫܝܚܐ. ܗܕܟܐ ܝܠܗ ܡܫܝܚܐ ܐܝܡܢ ܕܩܪܝܬܘܢ ܒܝܗ ܒܗܝܡܢܘܬܐ، ܡܘܚܒ̈ܝ، ܐܝܡܢ ܕܩܪܝܬܘܢ ܝܠܗ ܒܗܝܡܢܘܬܐ. ܚܘܫ ܒܪܬܝ، ܒܘܣܡܐ ܠܗ ܐܡܝܪܗ ܘܦܘܫ ܒܫܠܡܐ. ܐܗܐ ܝܠܗ ܒܣܝܡܘܬܐ، ܐܝܡܢ ܕܐܠܗܐ ܚܝܐ ܒܪܟ ܠܘܟ ܘܐܡܪ ܦܘܫ ܒܫܠܡܐ. ܫܠܡܐ ܐܠܗܝܐ، ܠܐ ܫܠܡܐ ܕܐܡܪܝܟܝ̈ܐ ܘܐܢܓܠܣܢܝ̈ܐ ܘܫܠܡܐ ܕܕܘܓܠܐ ܕܥܪܒܝ̈ܐ ܘܫܠܡܐ ܕܩܘܪܕܝ̈ܐ ܘܫܠܡܐ ܕܐܚܪ̈ܢܐ ܩܕ ܟܠܗ ܝܢܐ مصالح، ܐܠܐ ܫܠܡܐ ܐܠܗܝܐ، ܚܘܒܐ ܐܠܗܝܐ. ܩܕ ܚܬܡܢ ܗܡܙܡܬܝ ܘܟܪܘܙܘܬܝ، ܐܙܠܢ ܠܫܟܠܐ ܕ8، ܩܕ ܡܫܝܚܐ ܡܢ ܒܬܪ ܒܣܘܡܐ ܝܠܗ ܩܐ ܕܐܗܐ ܒܟܬܐ ܒܪܚܫܐ ܝܠܗ ܠܒܝܬܐ ܕܝܘܐܪܫ. ܘܝܘܐܪܫ ܐܝܬ ܗܘܐ ܠܗ، ܚܙܝܡܘܢ، ܬܪܝ ܡܢܕܝܢ̈ܐ ܪܒܐ ܡܕܡܝܢ̈ܐ ܥܒܝܕܘܢ ܓܘ ܕܐܗܐ. ܐܗܐ ܒܪܬܐ ܕܝܠܗ ܡܪܝܥܬܐ ܒܬ ܡܝܬܐ ܗܘܐ، ܝܗܘܐ 12 ܫܢ̈ܐ ܥܘܡܪܐ ܕܝܗ. ܘܗܝ ܒܟܬܐ ܕܝܗܘܐ ܐܝܬ ܗܘܐ ܠܗ ܓܪܝܬܐ ܕܕܡܐ ܐܘܦ ܐܝ 12 ܫܢ̈ܐ ܝܗܘܐ. ܝܥܢܝ ܚܕ indication ܪܒܐ ܫܦܝܪܐ ܩܕ ܠܘܩܐ ܒܟܬܒܐ ܝܠܗ ܩܐ ܕܝܢ. ܐܗܐ ܒܪܬܐ ܝܟܢܬܐ ܝܗܘܐ ܩܐ ܕܐܗܐ ܐܢܫܐ. ܟܡܐ ܒܒܐ ܝܡܐ ܝܩܕܝ ܐܝܡܢ ܕܐܝܬ ܠܗܘܢ ܝܠ̈ܐ. ܐܝܟ ܕܐܡܝܪܝ ܩܕܡ ܬܪܝ ܬܠܬܐ ܚܕܒܫܒܢ̈ܐ ܩܐ ܕܝܘܟܘܢ. ܟܡܐ ܝܡܐ ܒܒܐ ܝܩܕܝ ܩܐ ܝܠ̈ܐ، ܐܝܢܐ ܡܦܫܡܢܬܐ ܝܠܗ ܐܒܗ̈ܐ ܒܢܘܢ̈ܐ ܗܝܟ ܐܝܩܪܐ ܠܝܬ ܠܗܘܢ ܩܐ ܐܒܗ̈ܐ ܦܝܫܐ ܐܚܪܢܐ. ܟܡܐ ܝܡܐ ܒܒܐ ܝܗܘܝ ܝܬܝܒܐ ܨܠܘܝܐ ܒܒܢܘܢ̈ܐ ܘܒܢܬ̈ܐ، ܘܒܢܘܢ̈ܐ ܘܒܢܬ̈ܐ أصلاً ܗܝܟ ܫܘܦܐ ܩܐ ܐܒܗ̈ܐ ܠܝܬ ܠܗܘܢ. ܩܝܘܕܐ ܕܠܒܐ ܕܐܒܗ̈ܐ ܝܗܘܐ، ܘܩܝܘܕܐ ܕܠܒܐ ܕܐܗܐ ܒܒܐ ܝܗܘܐ، ܣܒܒ ܒܚܙܝܐ ܝܗܘܐ ܒܪܬܗ ܩܡ ܥܝܢܗ ܒܬ ܡܝܬܐ ܗܘܐ. ܪܒܐ ܙܚܡܬ ܝܗܘܐ، ܐܝܟ ܕܐܡܪܝ ܐܚܢܢ ܐܒܗ̈ܬܢ ܐܡܪܝ ܗܘܘ، ܒܪܘܢܝ، ܐܚܢܢ ܒܥܝܚ ܚܙܚ ܐܚܬܘܢ ܛܡܪܝܬܘܢ ܝܠܗ، ܠܐ ܐܚܢܢ ܛܡܪܚ ܩܐ ܕܝܘܟܘܢ. ܐܗܐ ܝܠܗ ܒܒܐ ܝܡܐ ܝܗܒܐ ܩܐ ܒܢܘܢ̈ܐ ܕܝܗ. ܡܫܝܚܐ ܐܬܐ ܠܗ ܥܒܪܗ ܓܘ ܒܝܬܐ ܕܐܗܐ ܐܢܫܐ. ܘܩܡܘܕܝ ܐܚܟܝ ܡܘܥܒܪܗ ܬܠܬܐ ܓܢܬ̈ܐ، ܫܡܥܘܢ، ܝܥܩܘܒ، ܝܘܚܢܢ، ܘܒܒܐ ܕܒܪܬܐ ܘܝܡܗ؟ ܣܒܒ ܐܢ ܐܢܫ̈ܐ ܐܚܪ̈ܢܐ ܟܠܝܐ ܝܗܘܘ ܬܡܐ ܡܣܚܘܪܐ ܒܡܫܝܚܐ. ܐܡܪܐ ܐܝܕܘ ܠܐ ܡܝܬܐ. ܩܐ ܟܝܦܐ ܓܚܟܐ ܝܗܘܐ ܒܝܗ. ܗܕܟܐ ܝܠܗ ܡܫܝܚܐ، ܠܐ ܩܒܠ ܠܝ ܠܐ ܩܐ ܕܝܝ ܘܠܐ ܩܐ ܕܝܘܟܘܢ ܐܝܡܢ ܓܚܟܚ، ܐܝܡܢ ܡܣܚܪܚ ܒإيمان ܐܠܗܝܐ، ܒܗܝܡܢܘܬܐ ܐܠܗܝܬܐ. ܣܒܒ ܡܫܝܚܐ ܟܠ ܡܢܕܝ ܡܨܐ ܕܥܒܕ، خالق الكون ܝܠܗ. ܐܕܝܘܡ ܠܐ ܒܥܝܢ ܗܡܙܡܢ ܣܒܒ ܬܡܠ ܓܘ ܠܝܢܫܘܦܝܢܓ ܗܘܡܙܡ ܠܝ ܒܘܬ ܐܫܥܝܐ ܢܒܝܐ. ܩܕ ܐܕܝܘܡ علماء ܕܕܘܢܝܐ، ܐܕܝܘܡ ܦܠܛܐ ܝܢܐ ܐܡܪܐ ܝܢܐ ܩܕ ܐܪܥܐ ܓܠܘܠܬܐ ܝܠܗ. ܐܝܢܐ ܚܙܝܡܘܢ ܐܫܥܝܐ ܢܒܝܐ 800 ܫܢ̈ܐ ܡܢ ܩܕܡ ܡܫܝܚܐ، 700 ܫܢ̈ܐ ܡܢ ܩܕܡ ܡܫܝܚܐ، ܓܘ ܩܦܠܐܘܢ ܕ40 ܐܕܝܘܡ ܐܡܝܪܗ ܩܕ ܐܪܥܐ ܓܠܘܠܬܐ ܝܠܗ. 700 ܫܢ̈ܐ ܡܢ ܩܕܡ ܡܫܝܚܐ. ܐܠܗܐ خالق ܝܠܗ، ܐܠܗܐ ܡܨܐ ܕܒܣܡ ܗܘܐ ܠܗ. ܘܗܘ ܡܫܝܚܐ ܥܒܕ ܠܗ، ܐܬܐ ܠܗ ܐܡܝܪܗ ܬܠܝܬܐ ܩܘܡ، ܡܝܬܐ ܝܗܘܐ. ܡܝܬܐ ܝܗܘܐ. ܐܡܝܪܗ ܕܒܝܩܐ ܠܗ ܒܐܝܕܗ، ܐܡܝܪܗ ܬܠܝܬܐ ܩܘܡ. ܡܢܝ ܝܘܬ ܐܢܬ ܝܐ ܡܪܝܐ، ܩܕ ܐܗܐ ܚܝܠܐ ܐܝܬܠܘܟ؟ ܡܢܝ ܝܘܬ ܐܢܬ ܝܐ ܝܫܘܥ ܐܢ ܠܐ ܝܘܬ ܐܠܗܐ؟ ܡܢܝ ܝܠܗ ܕܡܩܝܡ ܡܝ̈ܬܐ ܐܢ ܠܐ ܝܠܗ ܝܫܘܥ ܒܪܘܢܐ ܕܐܠܗܐ ܕܝܠܗ ܐܠܗܐ ܒܓܢܗ؟ ܘܚܒܪܐ ܦܝܫܠܗ ܫܒܝܩܐ ܐܘܦ ܓܘ ܚܕܬܐ ܝܘܢܝܬܐ، ܒܬ ܚܙܝܬܘܢ ܚܒܪܐ ܠܐ ܝܠܗ ܫܘܚܠܦܐ ܡܢ ܠܫܢܐ ܐܪܡܝܐ. ܗܪ ܦܝܫܐ ܝܠܗ ܬܠܝܬܐ ܩܘܡ. ܒܪܬܐ ܙܥܘܪܬܐ ܒܐܡܪܐ ܝܘܢ ܩܐ ܕܝܟ ܩܘܡ. ܘܩܡ ܠܗ، ܪܘܚܐ ܕܥܪ ܠܗ، ܣܒܒ ܗܘ ܝܠܗ ܕܝܗܒܠ ܚܝ̈ܐ ܘܗܘ ܝܠܗ ܕܫܩܠ ܚܝ̈ܐ. ܩܕ ܚܬܡܚ، ܒܬ ܐܙܠܚ ܠܫܟܠܐ ܐܚܪܝܐ، ܩܕ ܡܫܝܚܐ ܐܡܝܪܗ: ܐܢܐ ܝܘܢ ܩܝܡܬܐ ܘܚܝ̈ܐ، ܢܘܚܡܐ ܘܚܝ̈ܐ، ܡܢܝ ܕܗܡܢ ܒܝܝ ܐܦܢ ܡܐܬ ܒܬ ܚܝܐ. ܡܫܝܚܐ ܐܠܗܢ ܐܗܐ ܝܠܗ. ܩܡ ܒܣܡ ܠܢ، ܡܪ̈ܥܢ ܩܡ ܫܩܠ ܠܗܘܢ، ܡܝ̈ܬܢ ܩܡ ܡܩܝܡ ܠܗܘܢ، ܘܒܓܢܗ ܩܡ ܠܗ ܒܫܘܒܚܐ ܥܠܝܐ ܘܣܩ ܠܗ ܠܫܡܝܐ، ܘܩܐ ܕܝܝ ܘܩܐ ܕܝܘܟܘܢ ܚܛܝ̈ܐ ܒܐܡܪܐ ܝܠܗ: ܒܥܝܬܘܢ ܦܪܩܝܬܘܢ، ܒܥܝܬܘܢ ܕܗܘܝ ܠܘܟܘܢ خلاص، ܬܝܡܘܢ ܟܣܠܝ. ܟܠܘܟܘܢ ܓܗܝ̈ܐ ܘܛܥܝܢ̈ܐ ܟܪ̈ܬܐ ܝܩܘܪ̈ܐ، ܘܐܢܐ ܒܬ ܡܢܝܚܢ ܠܘܟܘܢ. ܣܒܒ ܗܘ ܝܠܗ ܚܝܢ، ܗܘ ܝܠܗ ܢܘܚܡܐ ܕܝܢ، ܗܘ ܩܝܡ ܠܗ ܡܢ ܓܘ ܕܡܝ̈ܬܐ ܐܘܦ ܩܐ ܕܝܢ. ܒܬ ܡܝܬܚ، ܐܝܢܐ ܒܬ ܚܝܚ ܥܡܗ، ܣܒܒ ܒܝܫܘܥ ܡܫܝܚܐ ܗܘܡܢܐ ܝܘܚ. ܐܠܗܐ ܒܪܟ. ܩܡ ܨܠܘܬ ܚܣܢ.